ສະຫວັດດີຄັບ ລົດແປກໆ ມາຈອດຢູ່ເລີຍບ້ານຕາໜ້ອຍໄປຄັບຜົມ. ດຽວ ເປັນລົດກະບະ ລົດກະບະ ເຫັນໄຟວະ ດຽວ ແມ່ຍ່ຽມລາວຂີ່ລົດສວນມາ ແຕ່ວ່າເຫັນໄຟແດງໆ ວະພີ່ນ້ອງ. ນີ້ ໄຟລົດ ລົດຜູ້ໃດບຸ ຍັງບໍ່ຮູ້ວ່າລົດຜູ້ໃດຄັບຜົມ ແຕ່ວ່າໄຂ່ຕົ້ມ ເຮີ້ຍ ໝາໂຕແດງ ໝາໃຜວະ? ໂອ້ຍ ໝາຍ່າ. ແຕ່ໜ້ອຍບໍ່ເຄີຍເຫັນມີລົດມາ ບໍ່ໄດ້ຄຸ້ນແໝພີ່ນ້ອງ. ເອົ້າ ດັບໄຟແລ້ວ ດັບໄຟແລ້ວ. ແຕ່ວ່າເພິ່ນກໍເລີຍຈອດເລີຍນາຕາໜ້ອຍໄປ ເລີຍບ້ານຕາໜ້ອຍໄປ. ມັນກໍຊິຄ່ຳແລ້ວເນາະພີ່ນ້ອງເນາະ. ບັນຍາກາດ ຕາໜ້ອຍອອກມານັ່ງຢູ່ໜ້າບ້ານ ແຕ່ວ່າປິດປະຕູ ປິດອີ່ຫຍັງ. ອັນນັ້ນໝາຍ່າ. ໄຂ່ຕົ້ມເພິ່ງແລ່ນໄປ ນັ້ນນະ ເຂົາເຈົ້າເຂົ້າລົດໄປແລ້ວ. ດຽວ ສຽງເຂົາເຈົ້າເວົ້າກັນເນາະ. ດຽວຈອບເບິ່ງກັນ. ໄດ້ຍິນແຕ່ສຽງເວົ້າກັນເນາະ ຕາໜ້ອຍຈອບເບິ່ງເດ້ເນາະ. ໄດ້ຍິນແຕ່ສຽງເພິ່ນເວົ້າກັນ ເພິ່ນເວົ້າ ເພິ່ນຄຸຍໂທລະສັບກັນເດ້ພີ່ນ້ອງ. ໄດ້ຍິນແຕ່ເພິ່ນຄຸຍ ສົງໄສເພິ່ນຄຸຍໂທລະສັບຄັບຜົມ. ເພາະວ່າເພິ່ນຂັບລົດມາ ເພິ່ນເລີຍບ້ານຕາໜ້ອຍໄປ ແລ້ວເພິ່ນໄປຈອດຢູ່ໝ່ອງຖຽງນາແໝ. ຕາໜ້ອຍບໍ່ຮູ້ວ່າລົດຜູ້ໃດ. ອັນນີ້ຫຼານ ຫຼືເຂົາເຈົ້າມາເມືອງນາເຂົາເຈົ້າບໍ່? ໂອ້ ໂອເຄ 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 ເພິ່ນຮູ້ແລ້ວ ຮູ້ແລ້ວ. ໂອ້ ຕາໜ້ອຍຮູ້ແລ້ວຄັບຜົມວ່າລົດຜູ້ໃດ ລົດນາເພິ່ນຢູ່ຝັ່ງພຸ້ນຄັບຜົມ. ອໍ ເພິ່ນຫຼຽວເບິ່ງລົດລາວ ລົດຄັນສີຂາວ ສະແດງວ່າລາວອອກມາເບິ່ງນາລາວ. ພີ່ນ້ອງ ເພາະວ່າໄດ້ຍິນສຽງຄຸ້ນໆແໝ ຄັບຜົມ ກະນຶກວ່າຜູ້ໃດຂັບລົດເລີຍບ້ານຕາໜ້ອຍໄປແລ້ວມາຈອດແໝ ກະຕົກໃຈໝົດ. ແລ້ວແກກະຄຸຍໂທລະສັບຢູ່ມັ້ງ ຕາໜ້ອຍກະບໍ່ກ້ານັ້ນໄປເນາະ. ໂອເຄຄັບຜົມ ຮູ້ແລ້ວ ຮູ້ແລ້ວ ເພາະວ່າເຫັນລົດຄັນສີຂາວ ເມື່ອກີ້ຍ່າງອອກໄປສ່ອງໝ່ອງທີ່ມັນສູງໆ ເຫັນລົດ ກະເລີຍ ເພິ່ນມາເບິ່ງນາເພິ່ນຄັບຜົມ ຕົກໃຈໝົດ ນຶກວ່າລົດຜູ້ໃດຂັບເລີຍໄປແລ້ວກະມາຈອດແໝ ນະ ພີ່ນ້ອງ. ໂອເຄຄັບ ຫາຍນັ້ນແລ້ວ ແຕ່ວ່າເພິ່ນກະດັບເຄື່ອງ ເພິ່ນສົງໄສເພິ່ນຄຸຍໂທລະສັບມັ້ງ. ໄປພີ່ນ້ອງ ຂອບຄຸນຫຼາຍໆ ເຮັດໃຫ້ຕົກໃຈ ບໍ່ໄດ້ຕັ້ງໃຈໃຫ້ຕົກໃຈດອກ ເຈົ້າຂອງກະຄິດວ່າ ໂອ້ ລົດຜູ້ໃດເນາະ ຂີ່ກາຍໄປແລ້ວກະຈອດແໝ ຈອດແລ້ວກະໄດ້ຍິນສຽງເປີດປະຕູ ແລ້ວເພິ່ນກະຄຸຍໂທລະສັບແມ່ນບໍ່ລະ ຕາໜ້ອຍກະຄິດວ່າລົດຜູ້ໃດ ບໍ່ເຄີຍເຫັນແໝ ເຫັນແຕ່ແສງໄຟເມື່ອກີ້ ບາດນີ້ໄປຈອບເບິ່ງຢູ່ຫັ້ນກະເພິ່ນຄຸຍໂທລະສັບ ຄຸຍໂທລະສັບຢູ່ ສຽງໄດ້ຍິນເພິ່ນຄຸຍໂທລະສັບຢູ່ນະ ກະເລີຍຍ່າງໄປສ່ອງເບິ່ງ ກະເລີຍເຫັນທ້າຍລົດເພິ່ນ ທ້າຍລົດ ຕາໜ້ອຍກະພໍຮູ້ຈັກຄົນຢູ່ຄັບຜົມ ຖ້າຄົນຢູ່ລະແວກບ້ານໃກ້ເຮືອນຄຽງກັນ ດຽວເນາະ ຄິດວ່າຄົນທາງອື່ນ ບາດນີ້ເພິ່ນເຫັນ ຫຼຽວເບິ່ງລົດ ເຫັນສີລົດເພິ່ນ ໂອ້ ເຫັນຄອກ ເຫັນຫຍັງ ລັກສະນະລົດ ເພິ່ນມາເບິ່ງນາເພິ່ນ ຕົກໃຈໝົດ ເຫັນແຕ່ໄຟແດງໆ ຂີ່ມາແລ້ວກະເລີຍເຮືອນຕາໜ້ອຍໄປ ແລ້ວກະຈອດຈຶກໂລດເນາະ. ພີ່ນ້ອງ ກະບໍ່ມີຫຍັງດອກ ຕົກໃຈ ຕົກໃຈຊື່ໆ ກະເລີຍຫຍິບໂທລະສັບຂຶ້ນມາ ດຽວຊິວ່າອັນນັ້ນເນາະ ເຂົາເຈົ້າອອກມາເບິ່ງນາ ເຂົາເຈົ້າມາເບິ່ງນ້ຳ ມາເບິ່ງເຂົ້າວ່າມັນຂຶ້ນຫຼືເປົ່າເນາະ. ຄິດໄປເດ້ ກຳລັງນັ່ງຢູ່ຂ້າງນອກຢູ່ນະ ແປວ່າກຳລັງພານີ້ອາບນ້ຳ ກຳລັງອາບນ້ຳເຮັດກັບເຂົ້າແລ້ວນະ. ໄປກ່ອນພີ່ນ້ອງ ບໍ່ໄດ້ຕົກໃຈດອກ ຮູ້ຈັກເພິ່ນ ຮູ້ຈັກເຫັນລົດເພິ່ນແລ້ວຄັບຜົມ. ສະຫວັດດີຄັບ.